በስመ ሥላሴ፣ በስመ አብ ወወልድ ወመንፈስ ቅዱስ አሐዱ አምላክ አሜን። መልክአ ቅዱሳን። መምህራን ኣደይ ልሳን ኩኑኒ፣ ቅዱስ ሚካኤል፣ ቅዱስ ገብርኤል ኣቦይ ብየማነ ፀጋመይ ቁሙለይ፣ ገኣዝተ ዓለም ሥላሴ ሓግዙኒ። ኦ ርኡያነ ልቡና አፍቅሮተ ሰብእ ልማድክሙ በጥበበ ልብ ንስእለክሙ ሥሉስ ቅዱስ ምሕረተክሙ አጽምሙ ክሳደ ፀርነ በሰይፍክሙ ቅስሙ ወዲበ ርእስነ ዓዲ እዴክሙ ሥሙ። ሰላም ለአብ ዘእምቅድመ ዓለም ነጋሢ ለወልድ ሰላም ሥጋ ማርያም ለባሲ ወለመንፈስ ቅዱስ ሰላም ኃጢአተ ዓለም ደምሳሲ። ኃይልየ ሥላሴ ወፀወንየ ሥላሴ በስመ ሥላሴ ቀጥቅጥ ከይሲ። ሰላም ለዝክረ ስምከ ዘይረክቡ ተፍጻሜተ መላእክት ሰማይ ወምድር እለ ለመዱ ስብሐተ መድኃኔ ዓለም ተወከፍ እንተ አቅረብኩ ንስቲት ዘሰተይከ በእንቲአየ ዕቅበ ሐሞት በሞተ ዚአከ ከመ ትቅትል ሞተ። ኦ ሚካኤል፣ ኦ ሚካኤል፣ ኦ መተንብል ካህን አርያም ትመስል ቢጸ ሱራፌል ዘመሩ ሳንድሮስ ወዘመ ልዑላን ልዑል ጊዜ ጸዋዕኩከ ቅረበኒ በምሕረት ወሣህል። ኦ ርኅርኅተ ሕሊና። ኦ ርኅርኅተ ሕሊና አፍቅሮተ ሰብእ ልማዳ ሰኣሊተ ምሕረት የቲ ማርያም ሐጹረ ቴማ። ኦ ርኅርኅተ ሕሊና አፍቅሮተ ሰብእ ልማዳ ሰኣሊተ ምሕረት የቲ ማርያም ሐጹረ መስቀል ዘአውዳ ንትቀበላ ለወለተ ዳዊት ዘይሁዳ መጻኢተ ነዋ ኅሩስ ወልዳ ናንፈርስ ቅድመ ሥዕላ እንዘ ንብካዳ ለሊቀ ሰብክሙ ትመስል እንግዳ። ኦ ርኅርኅተ ሕሊና እንተ ኤልያስ ደመና ወለተ ኢያቄም ወሐና ማርያም ዕፁብ ኅብርት በቅድስና ሶበ ነጸርኪ በሲና፣ ሶበ ነጸርኪ በሲና ኅትምት በድንግልና አልባቲ ሙስና። ኦ ርኅርኅተ ሕሊና ለእግዚአብሔር አስከሬኑ እንተ ሕያዊኪ እሳተ ርስኑ መሐርኒ ድንግል ወተሣሃልኒ በበዘመኑ ለእመ መሐርክኒ እግዚእትየ ዘይኰንነኒ መኑ ኰናኔ ሥጋ ወነፍስ ወልደኪ አኮኑ። ሰላም ለከ ተክለ ሃይማኖት መናኒ አሠረ ወንጌል ለጋኔ ቍርባነ ሥጋ አባ እምቍርባነ አቤል ይሠኒ አባ አባ ዘሰአልኩከ ስምዐኒ አባ በሰማያት ወልድየ በለኒ። ኦ ፍጡነ ረድኤት እምስዕረተ ነፍስ ወዐውሎ ለዘይጼውዐከ በተወክሎ ጊዮርጊስ ቅረብ ለምሕረት ወተሣህሎ ተወከፍ ፍጡነ ጸሎተነ ወቃለ ስራሕየነ እስመ ልበ አምላክ ርኅሩኅ ወሀቤ ቃሎ። አሜን። ወደቀነ በአፈ ኵሎሙ ትጉሃን መላእክት ይታረምልኝ። ስብሐት ለእግዚአብሔር ልዑል ወለወላዲቱ ድንግል ወለመስቀሉ ክቡር። ይትአኰት ወይትሰባሕ ስሙ ለእግዚአብሔር አምላክነ ወትሩ በኵሉ ጊዜ ወበኵሉ ሰዓት። አሜን፣ አሜን፣ አሜን።